Audio Jungle. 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 မႂ်ႇသုင်ၶႃႈၼေႃႈ။ တႄႉၵေႃႈ ယွၼ်းမႃးလႆႈသိုဝ်ႉသတိၵ်ႉၵိူဝ်ႇတႆးၼႆႉၶႃႈၼေႃႈ။ ၼႆႉ ဢဝ်မႃးတူဝ်ၼႆႉၵွၼ်ႇၼေႃႈ။ ၵမ်းၼႆႉ တူၺ်းၼႆႉၼေႃႈ ပလေးသတူဝ်းၶႃႈ။ ၼႆႉၶႃႈ လူတ်ႇမႃးတူဝ်ၼႆႉၵွၼ်ႇၶႃႈၼေႃႈ။ တိတ်းတၢင်းၼေႃႈ ၵမ်းၼႆႉၼေႃႈ ၶႃႈလႆႈတိတ်းတၢင်းယဝ်ႉၼေႃႈ။ တိတ်းတၢင်းယဝ်ႉ ၶဝ်ႈၵႂႃႇၵမ်းလဵဝ်။ ပိုတ်ႇၸႂ်ႉငၢၼ်း။ ၶဝ်ႈတူဝ်ၼႆႉၶႃႈ တူဝ်ၼႆႉၶႃႈ ၼႂ်းၶိူင်ႈႁဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈတူဝ်ၼႆႉၵေႃႈ ဢႅၼ်ႇတရွႆႉၼႆႉၶႃႈၼေႃႈ။ တူဝ်လႂ်ၼႆႉ ပေႃးလိုမ်းမႃးၼႆႉ တူဝ်ၼႆႉယူႇ ၸႂ်ႈဝႃႈ တူဝ်ၼႆႉဝႃႈ ၶဝ်ႈဝႃႈ တူဝ်ၼႆႉၼေႃႈ။ ႁဝ်းပဵၼ်ၼႆၵွၼ်ႇၼေႃႈ။ ယဝ်ႉၵေႃႈ ဢွၵ်ႇၵႂႃႇမူတ်းမူတ်း။ ၵမ်းၼႆႉ ႁဝ်းမႃးၶဝ်ႈတီႈၼႂ်းလၢႆးၼႆႉၼေႃႈ ၼႆႉၶႃႈ။ ပိုတ်ႇၵမ်းၶႃႈၼေႃႈ။ ယဝ်ႉၵေႃႈ ၶဝ်ႈတီႈတူဝ်ၼႆႉၶႃႈ။ ၶဝ်ႈတူဝ်ၼႆႉၶႃႈ။ ယဝ်ႉၵေႃႈ ၶဝ်ႈတူဝ်ၼႆႉၶႃႈ။ ယဝ်ႉၵေႃႈ ၵူတ်းတူဝ်ၼႆႉၶႃႈ ၶူၼ်ႉႁႃၼႆႉၶႃႈၼႃႈ။ ၵူတ်းတီႈၼႆႈ ယဝ်ႉၵေႃႈ သႂ်ႇၸိုဝ်ႈဝႃႈ ႁဵတ်းၼႆၵွၼ်ႇ ယဝ်ႉၵေႃႈ ႁႃၵႃႈၼႆႉ ငၢႆႈငၢႆႈၵူၺ်းၶႃႈ။ ယဝ်ႉၵေႃႈ ၵူတ်းတူဝ်ၼႆႉၼေႃႈ။ ၼႆႉၵေႃႈ လိူၼ်ႈၶိုၼ်ႈ။ ပႆႇၺႃးၼေႃႈ။ ၼႆႉၼေႃႈ တႆးႁႃႉ ပဵၼ်လိၵ်ႈတႆးၼႆႉၼေႃႈ။ ၵေႃႈမႃးတီႈသိုဝ်ႉဢၼ်ၶႅမ်ႉၶႅမ်ႉ ႁႃၶဝ်ႈတူၺ်းတူဝ်ၼႆႉၼေႃႈ။ ၼႆႉႁႃႉ ၸႂ်တႆးၼႆႉၼေႃႈ။ တေသိုဝ်ႉတူဝ်လႂ် ၵမ်းၼႃႈ တေသိုဝ်ႉတူဝ်လႂ်။ တူဝ်လႂ်ၶႅမ်ႉမႃး လိူၵ်ႈတူၺ်းၵွၼ်ႇၼေႃႈ။ ၼႆႉၶႃႈၼေႃႈ ယုၵ်ႉမိုဝ်းၼႆႉၼေႃႈ ၶႅမ်ႉတႄႉၶႃႈၼေႃႈ ၼႆႉၼေႃႈ။ ႁူၺ်း ၵူတ်းတူဝ်ၼႆႉၶႃႈ ၵမ်းၼႆႉ ၵူတ်းတူဝ်ၼႆႉၶႃႈ ၼႆႉ ၵူတ်းၶဝ်ႈ ယဝ်ႉၵေႃႈ လိူၼ်ႈၶိုၼ်ႈ ယဝ်ႉၵေႃႈ ပၼ်းထိုၵ်းၼႆႉၼေႃႈ ၵႄႈၶႆပၼ်းထိုၵ်းၼႆႉ ၵူတ်းတူဝ်ၼႆႉ။ ၵူတ်းၶဝ်ႈ ယဝ်ႉၵေႃႈ ၵူတ်းတီႈၵႄႈၶႆၼႆႉ ၼႆႉ ၵႄႈၶႆၼႆႉၼႃႇ။ ဢၼ်ၼႆႉၵေႃႈ ၶၢမ်ႈၼိုင်ႈၼိုင်ႈ ၵူတ်းၵႄႈၶႆ ယဝ်ႉၵေႃႈ ဢဝ်မႃးၵူတ်းတီႈတၢင်းတႂ်ႈၼႆႉၶႃႈ ၼႆႉၶႃႈ။ ယဝ်ႉဢဝ်မႃးၵွပ်ႉပီႇပၼ်ၵေႃႈလႆႈၶႃႈ တီႈတႂ်ႈၼႆႉၵေႃႈၼေႃႈ ၼႆႉၶႃႈ။ ဢၼ်ပဵၼ်ၶၼၢၼ်းၼႆႉၼေႃႈ ၵွပ်ႉပီႇပၼ် ယဝ်ႉၵေႃႈ ၶတ်းလွၵ်ႈတူဝ်ၼႆႉၶႃႈ ၼႆႉ ၶတ်းလွၵ်ႈၶႃႈၼႆႉ ယဝ်ႉၵေႃႈ ႁဝ်းၵေႃႈ ၶဝ်ႈမႃးၵႆႈၼေႃႈ ဢၼ်တီႈႁဝ်းႁဵတ်းၼႆႉ မႃးၵႆႈၼႆႉၶႃႈ။ ၼႆႉ ဢၼ်တီႈႁဝ်းၶဝ်ႈမႃးၵႆႈၼႆႉၼေႃႈ ၵမ်းၼႆႉ ၵူတ်းတူဝ်ၼႆႉၼေႃႈ ယဝ်ႉၵေႃႈ ၵူတ်းတူဝ်သွင်ၼႆႉၶႃႈ။ တူၺ်းၽၢပ်ႈမၼ်းၵွၼ်ႇၼေႃႈ မၼ်းတေၵေႃႈမီးၵႃႈလႂ်ၵႃႈလႂ်ၼေႃႈ။ ၼႆႉ 40 41 တူၺ်း တူၺ်း 41 ၼႃႇ။ ပေႃးဝႃႈၶႂ်ႈတူၺ်းၽၢပ်ႈ ၵူတ်းတီႈၼႆႈ ၼႆႈ ဢဝ်ၵူတ်းတီႈၼႆႈ ၽၢပ်ႈထၢႆႇၼႆႉ ၼႆႉ ႁႃတီႈငၢႆႈငၢႆႈမၼ်းၵွၼ်ႇၼေႃႈ။ ၵမ်းလဵဝ်ၵေႃႈ ႁႃယၢပ်ႇ။ ၼႆႉႁိုဝ် တူဝ်ၼႆႉယင်းမီးၼႆႉ 41 ၼႆႉ တူၺ်းတူၺ်း။ တူၺ်းတူၺ်းၵွၼ်ႇ 46 ၼႆႉၼေႃႈ 46 ၼႆႉ လူပ်းဢွၵ်ႇပႅတ်ႈလႄႈၼေႃႈ လူပ်းဢွၵ်ႇပႅတ်ႈလႄႈ တွင်ႈသူၼ်ၸႂ် 46 ၼႃႇ။ ယဝ်ႉၵေႃႈ ႁဝ်းမႃးဢွၵ်ႇႁႄႉၵမ်း ယဝ်ႉၵေႃႈ မႃးၵူတ်းပၼ်တူဝ်ၼႆႉ ၵူတ်းၶဝ်ႈ ယဝ်ႉၵေႃႈ ႁဝ်းၼဵၵ်းဝႆႉၼိမ်ၼိမ် ၼႆႉ ဢၼ်ႁဝ်းၵေႃႇပီႇမႃးမိူဝ်ႈၵႆႈၼႆႉၼႃႇ ၼႆႉ မိူၼ်ၸိူင်ႉဝႃႈ မၼ်းပဵၼ်ၸိူင်ႉၼႆၼႃႇ ႁဝ်းၼဵၵ်းဝႆႉၵႃႈၼႆႉ ၼိမ်ၼိမ် ၼႆႉ မၼ်းတေဢွၵ်ႇမႃး ႁဝ်းၵေႃႈၵူတ်းဝႆႉၼႆႉ ၼႆႉႁႃႉ ယၢဝ်းၼေႃႈ ယဝ်ႉၵေႃႈ ၵူတ်းၶဝ်ႈတူဝ်ၼႆႉ မၼ်းတေမႃးမီးၵႃႈၼႆႉၼေႃႈ ဝႆႉ ၼႆႉၼေႃႈ မၼ်းတေမႃးမီးၸိူင်ႉၼႆၼေႃႈ ဢၼ်ႁဝ်းလိူၵ်ႈတူၺ်းၽၢပ်ႈမၼ်းၵွၼ်ႇၼေႃႈ။ ဢူဝ်ႈ ၶႅမ်ႉတႄႉၶႃႈ ၼႆႉၶႃႈ ၶႅမ်ႉတႄႉၶႃႈၼႆႉၼေႃႈ တူဝ်ၼႆႉၼေႃႈ ၼႆႉ ၶႅမ်ႉတႄႉၶႃႈၼႆႉၼေႃႈ ႁဝ်းၶတ်းလွၵ်ႈဝႆႉ ၵမ်းၼႆႉ ပေႃးပဵၼ်ၼႆယဝ်ႉ ႁဝ်းမႃးတဵၵ်းတူဝ်ၼႆႉ မၼ်းၵေႃႈဝႃႈ ႁဝ်းမၼ်းမီး မၼ်းပဵၼ်ၸိူင်ႉၼႆ ၼိမ်ၼိမ်ၼိမ် ယဝ်ႉၵေႃႈ ႁဝ်းမႃးၵူတ်းတူဝ်ၼႆႉႁႃႉ ယဝ်ႉၵေႃႈ ႁဝ်းဢွၵ်ႇၵမ်း ဢွၵ်ႇထႅင်ႈၵမ်း ၵူတ်းတူဝ်သွင်ၼႆႉ ၵူတ်း ယဝ်ႉၵေႃႈ ႁဝ်းမႃးၵူတ်းပၼ်တူဝ်ၼႆႉႁႃႉ။ မႃးဝၢင်းၼႆႉၼေႃႈ คัดลอกไฟล์ไปที่นี่ ၼႆႉၼေႃႈ။ ၵမ်းၼႆႉ ႁဝ်းလိူၼ်ႈၶိုၼ်ႈ ယဝ်ႉၵေႃႈ ၼဵၵ်းဝႆႉ ႁဵတ်းၼႆ ယဝ်ႉၵေႃႈ ၼိမ်ၼိမ် မိူၼ်ၸိူင်ႉမိူဝ်ႈၵႆႈၼေႃႈ ယဝ်ႉၵေႃႈ မႃးတဵၵ်းတူဝ်ၼႆႉ ယဝ်ႉၵေႃႈ လူပ်းပႅတ်ႈမၼ်းမူတ်း။ ယဝ်ႉၵေႃႈ ႁဝ်းမႃးၵူတ်းပၼ်တူဝ်ၼႆႉ 46 မိူၼ်ၵၼ်ၼေႃႈ 46 ယဝ်ႉၵေႃႈ မႃးတူၵ်းလူင်း 46 ၼေႃႈ 46။ ၵမ်းၼႆႉ ႁဝ်းမႃးဢွၵ်ႇမၼ်းမူတ်းၼေႃႈ။ ၶဝ်ႈတူၺ်းတီႈလၢႆးၼႆႉ ၵမ်းၼႆႉ ဢွၵ်ႇ ဢွၵ်ႇမၼ်းမူတ်း ၵမ်းၼႆႉ ႁဝ်းမႃးၵူတ်းတူၺ်း ႁဝ်းတေသူင်ႇတူၺ်းၶႃႈၼေႃႈ။ သတိၵ်ႉၵိူဝ်ႇၼႆႉၼေႃႈ ႁဝ်းမႃးသူင်ႇတူၺ်းပၼ်တူဝ်ၼႆႉၼေႃႈ ၵေႃႉၼႆႉၼႃႇ ၼႆႉၶႃႈၼေႃႈ ႁဵတ်းမႃးတူၺ်းၼေႃႈ ၶႅမ်ႉတႄႉၶႃႈ မႃးမိူၼ်ၵၼ်ၼႆႉၼေႃႈ တူဝ်လိူမ်ၵၼ် ၸွင်ႇမႃးမီးၵၼ်ၼႆႁႃႉ။ မီးၵႃႈလႂ်ၼႆႉ တူဝ်ၼႆႉ ၼႆႉၶႃႈ တႄႇႁၢင်ႈမၼ်းၼႆႉၼေႃႈ ၼႆႉႁႃႉ ႁၢင်ႈမၼ်းတေပဵၼ် ဢမ်ႇၼၼ်ၵေႃႈပဵၼ်တူဝ်ၼႆႉ ႁိုဝ် ဢမ်ႇၼၼ်ၵေႃႈပဵၼ်တူဝ်ၼႆႉ ဢၼ်တီႈႁဝ်းလူပ်းပႅတ်ႈၼၼ်ႉၼေႃႈ။ ပေႃးဝႃႈႁဝ်းလူပ်းပႅတ်ႈတူဝ်ၼႆႉၼႆၵေႃႈ သတိၵ်ႉၵိူဝ်ႇ ဢၼ်ႁဝ်းသိုဝ်ႉမႃးၵေႃႈ မၼ်းတေမႃးမီးၵႃႈၼႆႉ ပဵၼ်တူဝ်ၸိူင်ႉၼႆၼေႃႈ။ ၼႆႉမိူၼ်ၸိူင်ႉႁဝ်းလူပ်းပႅတ်ႈမိူဝ်ႈၵႆႈဢႃႉ ႁဝ်းလူပ်းပႅတ်ႈတူဝ်ၼႆႉၼေႃႈ။ ယဝ်ႉၵေႃႈ ႁဝ်းဢဝ်မႃး သတိၵ်ႉၵိူဝ်ႇတႆးၼႆႉ ဢဝ်မႃးသႂ်ႇၼႂ်းမိူဝ်ႈၵႆႈၼႆႉၼႃႇ ယဝ်ႉၵေႃႈ တေမႃးပဵၼ်တူဝ်ၼႆႉၼႆႉ။ ၼႆၶႃႈ ၼႆၶႃႈ ၶႅမ်ႉတႄႉၶႃႈ ၶႅမ်ႉတႄႉၼေႃႈ ၼႆၼေႃႈ ၶႅမ်ႉတႄႉတႄႉၼေႃႈ ၼႆၼေႃႈ တေမႃးပဵၼ်တူဝ်ၼႆႉၶႃႈ ၼႆၶႃႈ ႁဝ်းသူင်ႇၵႂႃႇတူၺ်းၶႃႈ မၼ်းတေပဵၼ်ၸိူင်ႉၼႆၼႃႇ။ ပိူၼ်ႈၸင်ႇဝႃႈ ႁဝ်းလူပ်းတူဝ်ၼႆႉၼႆၵေႃႈ ၼႆၶႃႈ ၼႆႁဝ်းသိုဝ်ႉဝႆႉယဝ်ႉၼေႃႈ ၼႆ ၸင်ႇဝႃႈလူပ်းတူဝ်ၼႆႉၼႆၵေႃႈ မၼ်းတေမႃးပဵၼ်ၸိူင်ႉႁိုဝ် ဝႃႈမႃးၵႆၼေႃႈ။ ပေႃးဝႃႈၵျိူၵ်ႈၼႆၵေႃႈ ပေႃးဝႃႈဢၼ်တႄႉၵေႃႈ ႁေႃႈယွၼ်းမႃးၼေႃႈ ႁဵတ်းပၼ်လဵပ်ႈလွႆးယဝ်ႉၼေႃႈ။ ၵမ်းၼႆႉတႄႉၵေႃႈ ၶႂ်ႈႁဵတ်းၼႆၵေႃႈ ၵမ်းၼႆႉ ႁဝ်းတေလူင်းပၼ်ၼႂ်းၾဵတ်ႉ တင်းၼႂ်းယူႇထုပ်ႉဢႃႉၼေႃႈ။ ၵူတ်းလၢႆႉ ၵူတ်းသျႄးပၼ်ၼေႃႈ။ ၽႂ်ၵျိူၵ်ႈၵေႃႈ ၵူတ်းလၢႆႉ ၵူတ်းသျႄးပၼ်ၼမ်ၼမ်ဢႃႉ။ တေမီးၵမ်လင်းၸႂ်ႁဵတ်းပၼ်ထႅင်ႈၼႆၶႃႈၼေႃႈ။ လႆႈသိုဝ်ႉသတိၵ်ႉၵိူဝ်ႇႁိုဝ် ၼႅတ်ႉၾရီးႁိုဝ်ၼႆၼေႃႈ မီးမူတ်းၶႃႈၼေႃႈ။ ၵျိူၵ်ႈၸိူင်ႉႁိုဝ်ၼႆၵေႃႈ ထၢမ်မႃးတီႈၼႃႈၾဵတ်ႉလႆႈၶႃႈၼေႃႈ။ တေႁဵတ်းလူင်းၼႄပၼ်ၼႆၶႃႈ။ တိတ်းတၢမ်းပၼ်တီႈၼႂ်းယူႇထုပ်ႉၶႃႈၵေႃႈလီၼႆၶႃႈ။ ၼႂ်းယူႇထုပ်ႉၶႃႈၵေႃႈ တေပိုတ်ႇၼႄၶႃႈ။ ၼႂ်းယူႇထုပ်ႉၶႃႈၵေႃႈ တေသႂ်ႇၸိုဝ်ႈဝႃႈ ၸႅၵ်ႉၼႅတ်ႉၾရီး ၼႆၶႃႈၼေႃႈ။ ၸႅၵ်ႉၼႅတ်ႉၾရီး ၸႂ်လၢဝ်ၼႆၶႃႈ။ ၼႆၶႃႈ ၼႂ်းယူႇထုပ်ႉၶႃႈၼေႃႈ။ ၼႆၶႃႈၼေႃႈ။ ၶႃႈႁဵတ်းလူင်းဝႆႉတီႈၼႅတ်ႉၾရီးၼႆၵေႃႈ ၼႅတ်ႉၾရီးၼႆၵေႃႈ ၼႅတ်ႉၾရီးၼႆၼႃႇ။ ၶႃႈႁဵတ်းဝႆႉၼႆ ၼမ်ၼမ်ဢႃႉၼေႃႈ။ တူၺ်း ပေႃးဝႃႈတူၺ်းၼႆၵေႃႈ တူၺ်းၸူပ်းၸူပ်းၶႃႈၼေႃႈ။ ယႃႇပေလိုမ်းၵူတ်းတူဝ်ၼႆႉၶႃႈ ယဝ်ႉၵေႃႈတူဝ်ၵတိင်ႇ ၵူတ်းတူဝ်ၼႆႉပႃး။ ယႃႇပေလိုမ်းၵူတ်းတူဝ်ၼႆႉၼေႃႈ ယဝ်ႉၵေႃႈတူဝ်ၼႆႉ ၼၼ်ႉၼေႃႈ ၵူတ်းသျႄးတီႈၼႃႈၾဵတ်ႉၵေႃႈလႆႈၼေႃႈ ၵူတ်းတူဝ်ၼႆႉ သျႄးၵေႃႈတီႈၼႃႈၾဵတ်ႉၼၼ်ႉၵေႃႈတေလႆႈၼေႃႈ။ ၵႃႈၼႆႉၵူၺ်းၶႃႈၼေႃႈ မႂ်ႇသုင်ၶႃႈ။